າສາວສຸກມາຫາໝໍພີ່ນ້ອງ. ສາວສຸກກະໄດ້ໄປສະແກນບັດໂຮງໝໍແລ້ວພີ່ນ້ອງ. ບາດນີ້ເພິ່ນໃຫ້ຂຶ້ນໄປຊັ້ນ 2 ເນາະ ແຕ່ດຽວເຮົາຊິຂຶ້ນໄປຊັ້ນ 2 ຕາມເພິ່ນບອກ. ຊັ້ນ 2 ເບີ 18. ນຳເອື້ອຍມີບໍ່ມີບໍ່? ບໍ່ມີບໍ່ນຳເອື້ອຍມີ? ໃນລົດມີບໍ່? ລົດ ໃນກະເປົາ ເຄື່ອງເດັກມີຫຍັງ ມາຫໍ່ໜຶ່ງ. ກຳລັງລໍ ຫວານກໍມານຳເດີພີ່ນ້ອງ. ດຽວເຮົາລໍໄວ້ນາງເພິ່ນແປັບໜຶ່ງເນາະ ນາງເພິ່ນໄປ. ວັນຈັນ ວັນເຂົ້າການ ເປັນວັນພັດວັນພຸດ ອາດຊິໄປ. ເປັນວັນຈັນ ຄົນຫຼາຍ. ຂ້ອຍນະແມ່ ຖ້າແມ່ນະ ຍ່າງໄວ. ເອ ກະວັດຄວາມດັນແລ້ວ. ສູ້ສາວສຸກວ່າພີ່ນ້ອງ ກຳລັງລໍ. ສູ້ສາວສຸກ ສູ້ໆ ພີ່ນ້ອງ. ເອົາກະເປົາໃຫ້ມີຜ້າ ອັນເຂົ້າຕົ້ມໄປ ອັນນັ້ນເດີ ຂະຫຍະຈະໄປກິນເດີ. ໄປໆ ສູ້ໆ. ແມ່ນາງກໍຄຸບນ້ອງມິວຢູ່ພີ່ນ້ອງເອີຍ. ຕອນນີ້ພໍ່ຕ້ອມກຳລັງນັ່ງຖ້າຢູ່ຫ້ອງລໍຄອດເນາະພີ່ນ້ອງເນາະ. ສາວສຸກເຂົ້າໄປນອນລໍຢູ່ໃນ ພໍ່ຕ້ອມນັ່ງຖ້າຢູ່ນອກ. ນັ່ງລໍບໍ່ໄຫວພີ່ນ້ອງ ກໍເລີຍຫາແນວເຮັດກ່ອນ ໃຫ້ປ້າພາໄປຂໍພອນຈັກເລັກຈັກໜ້ອຍ. ສະບາຍດີເດີ. ສະບາຍດີ. ຕອນນີ້ຊິພານ້ອງເຂີຍໄປໄຫວ້ຂໍພອນ ພີ່ນ້ອງ ຂໍພອນ ຈັກຊິວ່າຈັ່ງໃດເນາະ. ຢູ່ນີ້ບໍ່? ແມ່ນ ຢູ່ນີ້ແຫຼະ. ດຽວຂໍພອນເພິ່ນ ເພື່ອໃຫ້ເພິ່ນປົກປັກຮັກສາເນາະພີ່ນ້ອງ ໃຫ້ນ້ອງສຸກແຄ້ວຄາດປອດໄພເນາະ. ແມ່ນ. ໄປ ໄປ. ເອົາພວງມາໄລກ່ອນເນາະ. ຫຼາຍ. ຄົນຫຼາຍຂະໜາດເລີຍ ຄັ້ງແລກເລີຍບໍ່ຕ້ອງມາ. ມານະຄອນພະນົມ ສາວສຸກມັນຄືຊິ ຕອນນັ່ງຢູ່ນຳກັນ ສັງເກດເບິ່ງອາການສາວສຸກ ຄືບໍ່ຢາກປານໃດພີ່ນ້ອງເນາະ ບໍ່ຕ້ອງກໍເລີຍໃຫ້ກຳລັງໃຈເພິ່ນ ໃຫ້ກຳລັງໃຈຕະຫຼອດ. ອັນນີ້ກໍປ້າເພິ່ນພາໄປເຕີມເນັດ ກໍໂອເຄແຫຼະ ໄດ້ຕັ້ງເນັດໂອເຄແຫຼະ ໄດ້ສັນຍານແຊັດຫາກັນຕະຫຼອດເນາະເນາະ. ດຽວໄປນັ່ງລໍໝົດມື້ແລ້ວມື້ນີ້ ໄປ. ຕອນນີ້ກໍເວລາປະມານ 9 ໂມງປາຍເນາະ ດຽວລໍອີກ 10 ໂມງ ຄັນສາວສຸກຮອດ 11 ໂມງທ່ຽງ ສາວສຸກຍັງບໍ່ອອກມາ ບໍ່ຕ້ອງກໍຊິເຂົ້າໄປ ເພາະວ່າເພິ່ນ ປ້ານາງບໍ່ຕ້ອງວ່າ 11 ໂມງ 11 ໂມງເຂົ້າໄປຢ້ຽມໄດ້. ຕອນນີ້ເວລາ 11 ໂມງເຄິ່ງ ເພິ່ນໃຫ້ຍາດເຂົ້າໄປຢ້ຽມແລ້ວພີ່ນ້ອງ ດຽວບໍ່ຕ້ອງຊິເຂົ້າໄປຢ້ຽມສາວສຸກ. ສູ້ໆ ນອນລໍ ຈະໃສ່ນ້ຳເກືອແລ້ວ. ມາຮັບແລ້ວ. ນາງກໍນັ່ງລໍ ແບບນີ້ກໍນັ່ງລໍຢູ່. ມາແລ້ວພີ່ນ້ອງ. ໂທລະສັບຢູ່ນີ້ນະ ຄ່ະ ໄດ້ຄ່ະ ໄດ້ໝົດເລີຍລູກ. ໂຊກດີເດີລູກເດີ ສູ້ ໆ ດຽວຫ້ອງພິເສດເຂົາຕາມໃຫ້ນະ ຄະ ຄັບ ສູ້ໆ ສູ້ໆ ໄດ້ສະບາຍ. ສູ້ໆ ບໍ່ໄດ້ຄິດມາກ ໃຫ້ກຳລັງໃຈສາວສຸກພີ່ນ້ອງ. ໄມ່ຕ້ອງຕົກໃຈ. ຂ້າວດຽວກິນເຂົ້າແລ້ວ ແລ້ວ ສູ້ ໆ ທາງນີ້ຫິວ. ໃຫ້ແມ່ໄປໃສຄືບໍ່ເຫັນ? ກຳລັງຕິດຕາມ ກິນເຂົ້າ. ມາຮອດໄວແທ້ ແປັບດຽວ. ຖ່າຍຢູ່ນີ້ບໍ່? ອັນນີ້ກໍເປັນຫ່ວງນ້ອງພີ່ນ້ອງ. ເຫັນປ້າຍແລ້ວຕົກໃຈມາກ. ญาติไม่ให้เข้า ญาติเข้าไม่ได้ ຮະ ປອດໄພ ຢູ່ມືໝໍນະ. ຕອນຢູ່ຍັງທຳມະດາເດ້ ຄືວ່າ ແມ່ນ ບໍ່ຕ້ອງຕົກໃຈ ຕັ້ງແຕ່ເພິ່ນໄປເອົາ ເອົາ ຈຳເປັນອົດເອົາ. ພີ່ນ້ອງ ລໍລຸ້ນ ພີ່ນ້ອງເອີຍ ໄປໃຫ້ກຳລັງໃຈຢູ່ຫ້ອງເນາະ ໃຈຢູ່ໜ້າຫ້ອງເນາະ. ນັ່ງຖ້າຢູ່ນີ້ພີ່ນ້ອງ. ດຽວເອື້ອຍນາງຕາມມາທີຫຼັງ. ເອື້ອຍນາງຕາມມາ. ອັນນີ້ສາວສຸກກຳລັງເຂົ້າຫ້ອງຜ່າຕັດພີ່ນ້ອງ ບ່າວຕ້ອມກະລໍຢູ່ຂ້າງນອກ ມີຄວາມກັງວົນຫຼາຍພີ່ນ້ອງ. ຈັ່ງໃດກໍສາທຸ ຂໍໃຫ້ສາວສຸກປອດໄພນຳເນາະ ສ່ວນບຸນສ່ວນກຸສົນທີ່ບ່າວຕ້ອມເຮັດມາ ຂໍໃຫ້ຊ່ວຍການຜ່າຕັດລາບລື່ນເນາະ ໃຫ້ລູກກັບເມຍບ່າວຕ້ອມປອດໄພ. ບ່າວຕ້ອມກໍລໍຢູ່ຂ້າງນອກ ຕອນນີ້ກໍໃຈວາບໆເນາະພີ່ນ້ອງ ຕົກໃຈ ຄິດໃສ່ສາວສຸກນອນຢູ່ໃນຕຽງເນາະ ຂະໜາດບ່າວຕ້ອມຢູ່ນອກນີ້ກໍຍັງຕົກໃຈແທນ. ໄປພີ່ນ້ອງ ໄປລໍຢູ່ຂ້າງໃນ ບ່າວຕ້ອມລໍໄປລໍມາ. ຢືນລໍກັນຢູ່ ຍັງບໍ່ອອກມາຢູ່ພີ່ນ້ອງ. ສຸກສັນ ເດີ ອັນນີ້ ອັນສະດືເພິ່ນຖືກ ອັນນີ້ສະດືເພິ່ນຖືກນີ້ ມັນຍັງບໍ່ເປື່ອຍ ມັນຍັງບໍ່ແຫ້ງເດີ. ຊື່ນາມສະກຸນເຈົ້າອ່ານໄດ້ບໍ່? ຖືກບໍ່? ໂດຍ ສຸກສັນ ແກ້ວຈະເລີນ. ນ້ຳໜັກໄປຊັ່ງຫ້ອງຄອດເດີ ຍາດລໍໄປພ້ອມແມ່ 15/21 ເດີ. ແມ່ເພິ່ນບລັອກຫຼັງນະ. ແມ່ນ ຈ້າ. ເຂົ້າໂຕະແລ້ວ ຊົມພູເລີຍ ຂາວ. ເອົາໃນກະທາຍ. ຄອດແລ້ວປອດໄພແລ້ວພີ່ນ້ອງ ແມ່ກໍບລັອກຫຼັງພີ່ນ້ອງ ບໍ່ໄດ້ດົມຢາ. ຕອນນີ້ລູກບ່າວຕ້ອມກໍອອກມາແລ້ວພີ່ນ້ອງເນາະ ໂລ່ງໃຈເລີຍພີ່ນ້ອງເນາະ ອອກມາເຫັນໜ້າຄັ້ງແລກ ໂຕຂາວແຮງພີ່ນ້ອງ ປາກເພິ່ນຄືກັນເລີຍກັບສາວສຸກເນາະ. ຕອນນີ້ເພິ່ນກຳລັງເອົາໄປຫ້ອງອົບພີ່ນ້ອງ ດຽວລໍເບິ່ງອີກເທື່ອໜຶ່ງ. ຕອນນີ້ບ່າວຕ້ອມກະກຳລັງຖ້າສາວສຸກ ຖືວ່າໂລ່ງໃຈພີ່ນ້ອງ ສາວສຸກກຳລັງ ໜ້າຊິອອກມາຕາມຫຼັງພີ່ນ້ອງ ດຽວກຳລັງນັ່ງລໍຢູ່ຫ້ອງຄອດ ຫ້ອງຜ່າຕັດພີ່ນ້ອງເນາະ. ກະໂລ່ງໃຈພີ່ນ້ອງ ສາວສຸກກະບໍ່ໄດ້ດົມຢາເນາະ ມີແຕ່ເພິ່ນໃສ່ຢາແລ້ວບລັອກຫຼັງ. ສາວສຸກກະໜ້າຊິເຫັນໜ້າລູກພີ່ນ້ອງ ຄັ້ງແລກ ເພິ່ນໜ້າຊິໃຫ້ເບິ່ງພີ່ນ້ອງ. ດີໃຈແຮງພີ່ນ້ອງ ຕອນນີ້ໂລ່ງໃຈແລ້ວ ປອດໄພທັງແມ່ທັງລູກເນາະ. ດຽວລໍອີກ ສາວສຸກອອກມາແລ້ວພີ່ນ້ອງ. ຈັ່ງໃດກໍລໍຊົມຄລິບໜ້າພີ່ນ້ອງເນາະ ຄລິບນີ້ກໍຍາວແລ້ວ ຖ່າຍຕັ້ງແຕ່ສາວສຸກຂຶ້ນມາພີ່ນ້ອງເນາະ. ຈັ່ງໃດກໍຝາກພີ່ນ້ອງກົດໄລ ກົດແຊ ກົດຕິດຕາມ ເພື່ອເປັນກຳລັງໃຈໃຫ້ບ່າວຕ້ອມເນາະພີ່ນ້ອງເນາະ. ສຳລັບຄລິບນີ້ກໍສະບາຍດີພີ່ນ້ອງ ເຈີກັນໃໝ່ຄລິບໜ້າພີ່ນ້ອງເນາະ EP 2.